တမာတိကမတီးသေးတာပဲရှိကြလိမ့်မယ်မရကောင်းတာမဟုတ်ပါဘူးမရသေးတာပါဘာဝနာဆိုတဲ့ကုသိုလ်ကဒီလိုပဲဘာဝိတ္တပါတဲ့ပွားများအပ်၏ဒါနကုသိုလ်ဒီနကုသိုလ်တွေကဘာဝနာမပါဘူးသူကဘာဝနာကြတော့တပွားနေပွားလို့ဘာဝိတ္တပါပွားမှများတာမို့လို့ပွားများတယ်များအောင်ပွားပြရတယ်ဒီနာတို့ဒါနာတို့ကတော့တစ်ချိန်နဲ့တစ်ထိုင်နဲ့ကိုလုပ်ချင်တဲ့ကုသိုလ်ကောင်းမှုအများကြီးပြုလို့ရတယ်။နောက်တစ်ခုကကိုမပြုဘဲနဲ့သူများအကူအညီတောင်းလို့လည်းဒါနာကုသိုလ်တွေပါရရတယ်ပေါ့နော်။ဒီပြီးတဲ့နောက်တော့ကျန်ရစ်တဲ့သူကဒါနာကုသိုလ်တွေပြုပြီးတော့အမြတ်တမ်းပြီးဝင်ရနိုင်သေးတယ်။ဒီဘာဝနာကုသိုလ်ကတော့အခုလိုပွားများအထုတ်တဲ့အလုပ်ကိုမလုပ်ဘဲနဲ့သူများလှုပ်ထားတာကိုငါ့ကိုညီသူမြတ်သူပေးပါလို့ပေးတဲ့ပုဂ္ဂိုလ်ကလည်းကြီးကြီးပြုပေးညာတော်လည်းပဲဘာမနာကုသူကအညီမြရနိုင်မှာမလားမရနိုင်ဘူးသာဓုခေါ်ရင်အနုမောဒနာကုသူတော့ရတာပေါ့အညီမြအားတော့မရဘူးအဲ့တော့ဝိပဿနာပဲဖြစ်ဖြစ်သမထပဲဖြစ်ဖြစ်နှစ်ခုလုံးဟာဘာဝနာဖြစ်တယ်နှစ်ခုလုံးဟာပွားမှများတယ်အဲ့တော့ပွားမှများတာဖြစ်တဲ့အတွက်များအောင်ပွားရမယ်ကိုပွားမှကိုရမှာသူပွားတာကိုကိုကအမြယူလို့ရပါမလားအတ္တဟိအတ္တရောနာထောပဲသူကကြတော့သူများအကုလို့မရအောင်အကြောင်းမလို့ကိုပွားမှကိုရမှာဖြစ်လို့ကိုရခြင်းကိုပွားရမယ်ကိုများများပွားမှကိုများများရမှာဖြစ်တယ်ပေါ့နော်အကြောင်းမလို့ကုတာပွားနေရတာသူကတပြေးပြေးနဲ့စိတ်ပြန့်လို့မှုတွေတရားနေနေသွားပါလိမ့်မယ်ဒီညီနဲ့ဒီညီမှုတွေကများများလာပါလိမ့်မယ်ဘုန်းကြီးတို့ကျောင်းတကာကြီးဦးကျော်သိန်းပထမတည့်ရက်တုန်းကဆရာတော်ကြီးကညကြတော့ဦးဖြစ်ရင်နဲ့စစ်တယ်ပေါ့တရားမေးတယ်ပေါ့ဘယ်နဲ့လဲမောင်ကျော်သိန်းတမာတိရလားဆိုမရပါဘူးဘုရားချက်ချင်းနိုင်ငံပြရကောင်းမလဲกว่าတယ်ဒါကိစ္စမရှိဘူးနောက်တော့ရလာမှာပွားတာပေါ့မနဲ့ပြန်ဆိုနောက်တနေ့ကျတော့လည်းပဲအဲ့လိုပဲမောင်ကျော်သိန်းတမာရီရမလားမရသေးပါဘူးခင်ဗျာအဲ့တော့ဒီတစ်ချိန်ကနှစ်ချိန်တစ်ရက်ကနှစ်ရက်အဲ့လိုမရညားတော့လည်းပဲ3ရက်လောက်ကျတော့ဆရာတော်ဘုရားကြီးကိုတပိတော့15မိနစ်လောက်တော့ညိမ့်ပါတယ်ခင်ဗျာအဲ့လောက်ပါပဲဆိုအဲ့လောက်ဆိုတော့ပြီတဲ့ဟုတ်လားအဲ့တော့ဒီ15မိနစ်လောက်ညိမ့်ဖို့ကိုအချိန်မောင်းများစွာရက်လို့ပြောရင်တော့အဲ့ထေရပတ္တိတဲ့မှာဆိုရင်ဒါ3-4ရက်လောက်ပွားယူရတာပဲဟုတ်လားအဲ့ကြောင့်မလို့ဥကျော်သိန်းတို့လည်းလောကီအရေးအားအလုပ်တွေအောင်မြန်မာဆက်ကူဆက်တို့ပွဲယုံတို့စသည်အပြင်အလုပ်တွေရှုပ်တယ်လို့တူတူငန်ကယောဂီတွေအားလုံးကလည်းကိုယ်အလုပ်နဲ့ကိုယ်ကိုယ်အာယုံနဲ့ကိုယ်စိတ်ကိုအငြိမ်မနေရတော့အောင်ကဲမရှုပ်ကြဘူးလားရှုပ်ကြသလားတူတူပေါ့အကုန်လုံးဒါနေရပုဂ္ဂိုလ်တွေပဲအဲ့ဒါကြောင့်မလို့ကြည်ပင်သာထုတ်သုံးနိုင်တဲ့အစင်မဟုတ်တဲ့အတွက်ရှိအောင်လုပ်ယူရတာလေအဲ့ကြောင့်မလို့နေရပုဂ္ဂိုလ်တို့ဟာတကယ်လို့ရင်အဟုတ်ရပါတယ်လုတ်ပြဖို့ပဲလိုပါတယ်ပါရမီမလိုတော့ပါဘူးအဲကြောင့်မလို့ကဲအခုလဲရတဲ့အချိန်လေးကိုကြိုးစမ်းစမ်းနဲ့စိတ်ကိုဘယ်မှမသွားအောင်ပွားပါဒီချိန်ကတော့ဒီနေ့ပထမနေ့ဖြစ်နေတဲ့အတွက်စိတ်ကိုဘယ်မှမသွားရေးကအဓိကပါပဲမနေ့ကပြောခဲ့တယ်အဲကဏ္ဍပဲပွားနေနေတာပြဉ္ညက်တွေပဲအကုန်ပြဉ္ညက်ပဲကမ္မထာမန္တမယပြဉ္ညက်ကစတာပြဉ္ချက်ပဲနောက်ပိုင်းကျတော့မှသာလျင်တမာတိအကောင်းလာတော့ပညာတင်ထမိတဝါဆိုပြီးတော့ပညာကိုကြောလွန်ဖဲခွာပြီးတော့ပရမတ်နေတဲ့ကိုဘုန်းကြီးတို့ကဗုဒ္ဓနိကျနံယုတ်ဒီကွဲအကြောင်းကျိုးတောင်းမှာပစ္စုပန်အကြောင်းကျိုးယုတ်နံကိုဖော်ထုတ်တဲ့အနေအထားမြင့်ဖော်ထုတ်တဲ့အနေအထားမျိုးတမာတိမျိုးအစဉ်မြင့်သာသနာ့နဲ့တမာတိရအောင်လုပ်ကြမှာဖြစ်ပါတယ်အခုချိန်ကတော့စိတ်ကိုပဲမှမသွားရည်ဒါကြောင့်မဟုတ်ကိုဆရာတော်မြတ်ကြီးကလေးကိုသွန်းသောစိတ်လေးကိုထုတ်သောစိတ်အိမ်သေးစိတ်နှစ်ခုတလောက်ပဲပြောတာအဘုန်းကြီးတို့ကလည်းစနေတကြသည်သည်ချာချာတဆင်ញင်တဆင်ញင်တူးသွားစီခြင်းလို့သာအသေးစိတ်တွေပြောနေရတာပါတကယ်တမ်းကျတော့စိတ်ကဘယ်မှမသွားဘဲနဲ့လေကိုသွန်းနေတယ်သွန်းနေတဲ့တစ်ချောင်းလုံးသိနေရင်တော်ပြီလေကိုပြန်ထုတ်နေတယ်ထုတ်နေတဲ့တစ်ချောင်းလုံးပြန်သိနေရင်တော်ပြီဘယ်မှမပြန်ရင်ကြပြီအဲ့ဒါတည်းအဲ့ကြောင့်မလို့ဘုန်းကြီးတို့တာရဖို့အတွက်ကိုအချိန်ကြီးကိုစူးစမ်းတာဖြစ်ပါတယ်ကဲအချိန်ရှိခိုင်းလုံးလားဆိုင်လိုက်ချင်ရအောင်ပရိကံပြုမယ်ရှင်ဘုရားတိပိတော်တို့သည်ယတနာ၃ပါးဆရာသမား
Niba mia ne. We ni mia swa. Tada wadu abon nai. Tandara sama. Yeni dang on. Kandumba do dwin. Daba ba pin. Mima julun migedo. To abido go. Dikan kon lua. Jinat do mubayan. When chat down man by e. Divido do e. Kanangaba. Nayo nabado go. Yaku dea ato se a car. Nebango ye man ye. Yaswa baya ah. Ludamba e. Eshimpea. Ta. ตาทุตาทุบาทุติมเปลี่ยนคุยได้จิ้มไปบาอิริยาบถมาเลยน้องเจ้าตมารีอากองล่ะลูกจาจาไถ่ในอาการมากายิกทุกข์ไม่พอไปเนี่ยอถอกกูปิゅเตอิริยาบถผิดเตอะตัวติมเปลี่ยนคุยอ่ะเลยเวไถ่ในไถ่กองเนี่ยไถ่ในไถ่ติ๋นเนี่ยอาจารย์หมอลูกเป็นอย่างสิงอ่ะนิติติติปันลิงอ่ะอาบุสิทธิ์ตะวะอุสงกายันปณิฏายา ติมเปลี่ยนคุยไทม์บาลีกูอันนี้เพียงอย่างท่าไอ้มาเลยเป็นปัญญาดูติมเปลี่ยนเช็คได้ดีบารีมาไทยเนี่ยบ่มาไทยเนี่ยส่วนมาไทยงงเพียวรามบ่มาไทยเนี่ยดูอารมณ์สุดโยกีอติดดีจ้ารอปีนี้ด่าดูสิ่งกูตัวนั้นล้านนี่ดีปีนี้ดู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 เนี่ยไอ้มาอันนั้นบ้านนั้นบ่ได้อารมณ์กูอันนั้นเสียพี่เต๋อบ่อาจารย์มองดูทุ่มเบจีเนี่ยปีนี้ไทยนี่โยกีเนี่ย อันนี้ก็เราตัดต่อทางใครหน้าบ้างไหมนี่เราดีบ่ข้าวโพดโชกากูโยบัดตัดต่อช่องจีท่าข้าเราตั้งเราดีเปล่าบ้างตั้งเราดีเราข้าวที่การจีนนี่เอาเล็กท่าได้เปล่ามาพวกข้าบ้านที่จุยนัดท่านเราสีท่าเราที่ได้ยินได้ทางชาลัยเอ๋ไปดูไอ้มาตุยตัวนั้นล้านนี่บ่เอาไม่ชอบไหนเนี่ยข้าจะเราข้าดีบูลาแต่เดี๋ยวบ่ไอ้จำมันดู ข้าวิชกากูโยมาตัดตาช่องจีท่าและกูสั่งอาดูบ่มาเมาข้าอัดเนี่ยท่าและกูรู้แล้วสอนท่าเรื่องตัวบ่บ้าไปอารมณ์เอาดูกูอายานี่ได้สิบาทเนี่ยและกูเช็คข้าสีรมมาทักข้าอัดเนี่ยท่าลุ้นแล้วสอนท่าบ่าได้ละไม่เนี่ยกูท้อวิธีการเนี่ยลุ้นเดินเจ็ดอารมณ์อยู่ดีมั่วบ่าวลุ้นแล้วสอนท่าบ่ดีแต่มาดีบ่งเราสุดแล้วก็อัดที่กามหัวหุ่ย บุญนรีจีไรบ่มีมิวทานีละมิวทานุยาเดนุที่ตนนั้นเองยี่ทุกทุกท่าจะได้บ่ไอ้ที่การอุจงกายันปนิดายะกายันทำไมขานาคุไทยเนี่ยขามาอุจงพี่อ๋อแม่นี่อ๋อที่การเนี่ยปนิดายะก้ามมือสวัสดิ์ทายาเมสุรคาลีสังกองลีแม่ยังนี้จีดาร์อีจีเดอุจงกายะสุเดียพี่อ๋อแม่นี่เด็กขานาคุลีพี่เนี่ย เสียมกงซีเนี่ยน้องมาลันซีเนี่ยเป็นมกงซีเนี่ยกงกงโยโย่ยี่ส่วนวันนี้อากาศดีจังเลยอะแต่คุณบอกแต่คุณพีด่าท่าท่ารอบุรีเปียเลยเท่ามาว่าองค์มิสูนัยสิยองเปียมาเท่าไหร่ไอ้การจะรออากงยาช่องสูแล้วเสียพี่ด่าบ่แล้วมาพี่ยาอ๋อยังนี่ยาเลยชีท่าเนี่ยหลังสันแต่จ้าไอเดียบัตรพี่นี่ยาเลยข้าเลยหัวเบสองที่เบสองมาพี่สินเนี่ยแต่เนี่ยแม่ ดูข้าจะอยู่ข้าจะคุยดีนี่ด่านี่จะอาจจะไม่เอาจ้องเบี้ยงด่านนี่บ่นอกมาแล้วใช่ไหมกงบีมาไกลสิเบี้ยงด่านนี่ยังไม่น่าประคองเดินตีมาเลยยังกูชีวิตท่าดึงกีด่าหรอกอย่าแบบแบบดูบ้านเนี่ยดูบ่น่าเย่ประคองส่วนเย่เดินมาส่วนเย่ด่านนี่ด่านบูด่านนี่จะอุจงกายพี่เด็กบ่ ไอ้หนุ่มหลังสั้นเดียวอิริยาบถพี่นี่เอาถ้าบิดอแกปล่อยยามเองลูกกูบ้ามาโมลุยันลอยลีชามิไลนาดีดีนาดีวัดตั้งแต่ท่าเดียนี่อาลีกูสิกนิดท่าดีดีตาตาตีตาเนี่ยเอาอะไรมาตัดดีวิริยาท่าบิดอแต่ใส่แม่แม่ไล่เดียนดีพ่อแม่ไม่ข้ามเยสีนาบยาสีอดีกะขาท่าวันเล่ทวันเล่
ခုချိန်ကမှအိမ်သေးစိတ်လေးတစ်ခုအိမ်မက်ဖို့အိမ်မက်မက်အိမ်ကပ်ဖို့အရေးကြီးတယ်တခြားအိမ်လေးတော့မကြည့်နဲ့ဗဟိတတွေဖြစ်နေမှာအစ္ဆတ္တဇယောနိတော်မနတိကာရဖြစ်ရမှာမလို့မိမိရဲ့အစ္ဆတ္တခန္ဓာအစ္ဆတ္တသန္နာသမုဒ္ဒိဆိုတဲ့ဟာဒီပညာခန္ဓာကြီးကနေမှာပညာတိန်ထပိတဝါဆိုပြီးတော့ပညာကိုဖဲကွာပညာကိုကျော်လွန်းကိုကျော်ခြင်းနဲ့ကျော်လို့ရတာမဟုတ်ကိုလွန်ခြင်းနဲ့လွန်လို့ရတာမဟုတ်ကိုခွာခြင်းနဲ့ခွာလို့ရတာမဟုတ်ကုသိုလ်ဘုံမဟုတ်အကြောင်းတရားပြည့်စုံမှအကျိုးတရားဖြစ်လာရတာအဲကြောင့်မလို့အဲ့လိုပိစုံမှန်ပရမတ်လေးကိုဖော်ထုတ်တဲ့အလုပ်ကိုစနစ်တကျတည်တည်ချချအကြောင်းပြည့်စုံနေအောင်ရတဲ့ရထိုက်တဲ့တမာတိရှိတဲ့ရှိထိုက်တဲ့တမာတိရှိအောင်ရအောင်ဟုပွားများရမှာဖြစ်ပါတယ်ဒါကြောင့်မိခံမျက်စိနာပြားအရှိအတိကခန္ဓာဝန်လေးထွက်နေယူထုတ်နေသိစဉ်ယောဂီများရှူနေထုတ်နေဝန်ထွက်နေသိစဉ်ယောဂီများကိုချိန်ကမှယောဂီရသိနေတာပဲဝမ္မန္တိထမန္တိရှူမန္တိထုတ်မန္တိနောက်ကြတော့ထိကနေယုတ်ကလေးကိုသိကနေနံလေးကသိတာအဲကြတော့ယောဂီရသိတာမဟုတ်တော့ပညာတင်ထပစ်တော့ဖြစ်လာမယ်နာသီဝါလည်းမဟုတ်တော့ဘူးထိကနေယုတ်ပေါက်ပြန်တာလေးကိုသိကနေနံလေးကညွတ်တဲ့ညွတ်တဲ့ပြီးတော့အတိနံနဲ့အထိအတိခံတိကနေပေါက်ပြန်တဲ့ယုတ်ကလေးနံနေယုတ်ကွဲပြီးတော့ပစ္စုပန်တဲ့တဲ့ဒွါရအယုံနှစ်ခုစုံဖြစ်တုံနံပေါ်လာဆိုတဲ့အတိုင်းဆုံးကြိုက်ကလေးမှာတိတိကျကျပစ္စုပန်ယုတ်နံလေးကိုကွဲနေအောင်အကြောင်းပြည့်စုံတော့တဲ့တမာရီရနေအောင်ကိုကဘွားများနှင့်ရမှာဘွားများထားရမှာဖြစ်ပါတယ်အဲ့ဒီထိသွားမှာဖြစ်လို့အယုံတစ်ပါးလုံးဝစိတ်မသွားအောင်နာဒီဝနာဒီပြစေကနေထားပြီးတော့အခြေခံကြကြအာနာပါနာလေးကိုအလိုက်တင်လေးဗုဒ္ဓနီးကြမဟုတ်ဆရာတော်ဘုရားကြီးရဲ့ဥပနိဒေယအတိုင်းဝန်လေးထွက်လေးရှူထုတ်နေတိစီယောဂီများဆိုတဲ့အတိုင်းအိမ်သေးစိတ်လေးတစ်ခုအိမ်မက်မက်အိမ်ကအိမ်မှာရှိနေအောင်တတိထဝတိယစိုက်ပွားပေးလိုက်ပါ